ເປີດພາບມາມື້ນີ້ກໍເຫັນລົດຫຼາຍໆເນາະທຸກຄົນ. ໂດຍ ກາບສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ບໍ່ວ່າຊິຢູ່ພາຍໃນ ແລະ ກໍຕ່າງປະເທດເນາະ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຂອງແມ່ສົມຫວັງ Channel. ເກີດເຫດລົດຕົກຈາກຄອງ ພໍ່ແມ່ພີ່ນ້ອງເອີຍ ລົດບ້ານແມ່ສົມຫວັງເອງ ລົດໄທບ້ານແມ່ສົມຫວັງເອງເນາະ ຈະໄດ້ເອົາລົດນີ້ມາຍົກຂຶ້ນ. ໂຊກດີແຕ່ຄົນຂັບບໍ່ເປັນຫຍັງເນາະ. ລົດຕົກລົງຈາກຄອງເລິກໆອີ່ຫຼີ. ດຽວຊິພາໄປເບິ່ງທຸກຄົນເອີຍ. ລົງຮອດພຸ້ນບໍ່ເລະ? ຮອດພຸ້ນ ຮອດພຸ້ນເລີຍ. ໝຸ່ນອອບຫຍອບທຸກຄົນເອີຍ ທາງໜ້າ. ໄປຈ້າງລົດນຳມາດຶງຂຶ້ນ. ແມ່ສົມຫວັງກຳລັງຊິໄປຕະຫຼາດເຊໂນທຸກຄົນເອີຍ. ເຈີຢູ່ລະຫວ່າງເຄິ່ງທາງ ພຸ້ນໄດ໋ເຮີ້ຍ ຕົກລົງພຸ້ນໄດ໋ ໝໍເລ່ວະ ໝ່ອງດິນຂາວໆພຸ້ນໄດ໋. ທາງມັນກໍຢາກຊິໂຄ້ງໆແດ່ບໍ່ ໜ້ອຍໜຶ່ງ. ເຈົ້າຍັງບຸນຫຼາຍເນາະ ບຸນຫຼາຍແຮງໄດ໋ນີ້ນະ ທາງເລິກຊ້ຳ. ລົງເອົາແຕ່ແຂ້ງນີ້ແຫຼະ. ຈັກວ່າຟ້າວແຮງບໍ່ຈັກ. ແປງເບິດບໍ່ ໝົ້ງ 10,000 ນີ້ເຮີ້ຍ? ຮະ? ກົວບໍ່? ຈ້ະ. ມັນຫຼາຍເຕີບຢູ່. ກຳລັງຊິໄປຖ່າຍຄລິບຕິ? ແຕ່ຢ້ານເນາະເຮີ້ຍ. ເຊົາເມື່ອຍ ເຊົາເມື່ອຍ ໃຜກໍບໍ່ເອົານ້ຳມາໃຫ້ລາວກິນ. ຈັກວ່າຊິອອກເລກປ້າຍລົດເຮີ້ຍ. ໃນຜູ້ຄ້ຳແອວນີ້ແຫຼະ ຂັບລົດນີ້ແຫຼະ ທຸກຄົນນີ້ແຫຼະ. ຜູ້ໜຸ່ມຊົງຈີນນີ້ແຫຼະ ຜູ້ຍ່າງມານີ້ແຫຼະ ຜູ້ເພິ່ນຂັບລົດ ຂັບລົດວີໂກ້ສີດຳນີ້ ຊິຈົກຈາກຄອງຫັ້ນແຫຼະ. ບໍ່ເປັນຫຍັງເພິ່ນ ປອດໄພ. ເຮືອນເຈົ້າຂອງລົດວີໂກ້ນີ້ ຢູ່ໃນບ້ານເນາະ. ນ້ອງຊາຍເພິ່ນໄປເອົາເມຍວັນອື່ນ ນ້ອງຊາຍເພິ່ນຂັບລົດຂົນສົ່ງພະນັກງານໂຮງງານ ຢູ່ສະຫວັນຫັ້ນແຫຼະ ຈາກບ້ານໂຄກເຮົາຫາສະຫວັນເນາະ. ແຕ່ມື້ເຊົ້ານີ້ລົດສົ່ງຄົນງານເພິ່ນຫາກະແຈບໍ່ເຫັນຫັ້ນ ເພິ່ນກໍເລີຍເຂົ້າມາຢືມລົດອ້າຍເພິ່ນຢູ່ບ້ານໂຄກ ບ້ານແມ່ສົມຫວັງພີ້ແຫຼະ ຜູ້ຢືນຄ້ຳແອວນີ້ແຫຼະທຸກຄົນເດ້. ເພິ່ນເຂົ້າໄປຢືມລົດວີໂກ້ອ້າຍເພິ່ນ ຊິເອົາໄປສົ່ງຄົນງານຢູ່ໂຮງງານໝ່ອງເພິ່ນຮັບສົ່ງພຸ້ນແຫຼະ ເພາະວ່າລົດເພິ່ນທີ່ເພິ່ນເຄີຍສົ່ງຄົນງານນະ ພັດຫາກະແຈບໍ່ເຫັນເພິ່ນວ່າມື້ເຊົ້ານະ ເພິ່ນກໍເລີຍໄປປຸກຢືມລົດວີໂກ້ນຳອ້າຍເພິ່ນແຕ່ເຊົ້າພຸ້ນ. ເຮືອນອ້າຍເພິ່ນກໍແດນຕິດກັນກັບເຮືອນແມ່ສົມຫວັງນີ້ແຫຼະ ກໍເລີຍໄດ້ຍິນເນາະ ເພິ່ນກໍມາຢືມລົດອ້າຍເພິ່ນໄປສົ່ງລົດໂຮງງານກ່ອນ ໄປສົ່ງພະນັກງານເພິ່ນວ່າ. ເພິ່ນອອກມາສັກພັກປະມານ 20 ນາທີ ເຫັນລົດມໍເຕີໄຊຄົນຂີ່ເຂົ້າໄປບອກອ້າຍເພິ່ນຢູ່ໃນບ້ານເນາະ. ແມ່ສົມຫວັງກໍໄດ້ຍິນຢູ່ ເພາະວ່າເຮືອນໃກ້ກັນ ແຕ່ບອກວ່າລົດລົງຄອງແລ້ວ ຈັ່ງຊັ້ນຈັ່ງຊີ້ແຫຼະທຸກຄົນເອີຍ. ກໍເລີຍເປັນພາບຢ່າງທີ່ເຫັນນີ້ແຫຼະ ກໍຄິດວ່າບໍ່ໄດ້ໜັກປານນີ້ ອັນນີ້ຄິດວ່າບໍ່ໄດ້ໜັກປານນີ້ເນາະ ອັນນີ້ໜັກອີ່ຫຼີຫຼໍ. ຄິດວ່າພໍດຳພໍດີເດ້. ດຽວຊິໄປເບິ່ງປ້າຍລົດທະບຽນໃຫ້ເນາະ ຈັກວ່າ ຄອ 228 ເມືອແລ້ວພໍ່ບ້ານບັດນີ້ເນາະ 3 ຊົ່ວໂມງພຸ້ນ. ໃຊ້ມັນໄຖມາແຕ່ທາງໃດເຈົ້າເວົ້າ? ເອີ ໝ່ອງປ່າຕົ້ນໄມ້ລົ້ມນັ້ນຕິ? ເອີ ກໍເຫັນຢູ່ລາວເມືອຢືມລົດນຳອ້າຍລາວມື້ເຊົ້ານີ້. ເອີ ລາວວ່າ ອີຫຍັງເຂົາເວົ້າ ລາວວ່າລົດລາວນະເສຍ ກະແຈບໍ່ເຫັນລາວວ່າ ຫາກະແຈບໍ່ເຫັນ. ເຫັນວ່າລົດລາວນັ້ນແຫຼະ ຊິໄປເອົາມາລົດອ້າຍໄປສົ່ງຄົນເຮັດວຽກ. ກໍຍັງໂຊກດີຢູ່ເດ້ເນາະ ລາວບໍ່ເປັນຫຍັງເນາະ. ປູກຢູ່ບໍ່? ເຈັບນຳຫຼັງແຫຼະ. ພໍ່ວົງກໍນັ່ງເບິ່ງເຂົາມາ. ເອີ ເຈົ້າມາພີ້ລົດເຈົ້າ. ພຸ້ນໄດ້ລົດນະ ມັນລາກມາກໍແຕ່ບ່ອນລົດສີສົ້ມຜູ້ໃດນະ. ເອີ ກົກໄມ້ລົ້ມເປັນອັນນັ້ນມາຢູ່ນະ. ເອົາລາວໄປຈອດໄກອີ່ຫຼີບັດ. ໂອ້ຍ ຊິແລ້ວເນາະທຸກຄົນ ເກີດເຫດບໍ່ຄາດຄິດ. ພຸ້ນ ຈັກຈັ່ນກໍສຽງແຊວໆຢູ່. ເອົາບັ້ງຕັງມາຕິດກໍໄດ້ຍ້ອນນັ້ນ. ເມົາ ເຮົາມັນຊິເປັນຫຍັງເດ ລັອກນະ. ເອີ ມັນມາແຕ່ບ້ານບໍ່ເດ. ເອົາແຕ່ມັນໄປນອນໝໍຂອງເຂົານະ ໄປສົ່ງຄົນ ແກລົດເພິ່ນນັ້ນເສຍ. ຄົນໄປໄທ ບໍ່ແລ້ວ ສົ່ງຄົນອັນໂຮງງານເດ້ ແກ່ຄົນໂຮງງານເດ້. ບາດນີ້ກະແຈລົດໝໍນັ້ນເຮຍ ເຮຍແລ້ວແລ່ນມາເອົາລົດເຮົານີ້ວ່າຊິໄປສົ່ງຄົນ. ເຮົາບໍ່ໄດ້ຕື່ນນອນຊັ້ນນະໝໍ. ມາບອກວ່າຄົນເມືອບອກວ່າລົດຖີບ ເຈົ້າຢູ່ໃນນີ້ ເຂົາເວົ້າຢູ່ໃນຕົວ ຂຶ້ນໄດ້ແລ້ວ ກັບເມືອແລ້ວເນາະ. ຮະ? ພໍປັດອັນ ແມ່ນແຫຼະນະ ເອົາໃຫ້ລາວຜູ້ອັນລາວລົດລົ້ມນະ ລາວເຫັນລາວຊິເມື່ອຍ. ຜົວຄູເມກນະ ລຸງຊິເມື່ອຍ. ຈອກ ຈອກນະ. ຄ່ອຍຈຶ່ງມັນລົງອີກ ມັນຍຸບລົງເນາະ. ເຮົາວ່າຍຸບຂຶ້ນແລ້ວກໍເວກ ໂອເຄ ບາງທີມັນກໍອອກມາເສີຍແລ້ວ ນີ້ໄປເຮັດກໍໄດ້ ມັນປ່ອຍລົງອີກຢູ່ ຢູ່ໝ່ອງເກົ່າຕິ. ຈັກຕົວນີ້ນະ ຍຸບຂຶ້ນແລ້ວ ເວກເຄອອກມາ ປ່ອຍລ່າງ. ແຮງບໍ່ເຖິງເນາະ ນອນຈະແງ່ງຢູ່ບໍ່ຕະກີ້? ບໍ່ ຈະແຂງບໍ່? ລຸກລົງມາໂລດແຫຼະ ຕົວນີ້ບໍ່? ຍັງໄຄຢູ່ເດ້ ຄົນບໍ່ເປັນຫຍັງເນາະ ລົດມົນບານ ລາວບຸນຫຼາຍຢູ່. ຄົນນະບໍ່ໄດ້ເຈັບ ຄົນຢູ່ໃນຫັ້ນນະ ໃນລົດ ພວກພະນັກງານໄດ໋. ເອົ້າ ມີແຕ່ເພິ່ນວ່າ ຄົນຜູ້ດຽວ ລາວຜູ້ດຽວ ລາວເຂົ້າລົດ ອ້າຍລາວອອກມາພີ້ ລາວຊິໄປເອົາຄົນງານຢູ່ນອກ. ເພື່ອຮອດຮ້ານກະຕີນມັນຊິໂປກຫຼາຍເຕີບ ໂກບມັນຫະ ຫັ້ນນະເນາະ. ມັນຖູເດ້. ຍັງໄດ້ຢູ່ບໍ່? ຕີນມັນເລີຍເຊວຢູ່ເນາະ. ຊັງມັນກໍບ້ຽວໄດ້ ຊັງທາງນັ້ນນະ. ຮັກບໍ່ໄດ້ ດຽວພາກັນຫາມເທົ່ານັ້ນແຫຼະ. ອັນລົດອັນແກ່ ອັນຄືລົດຈົກແຫຼະເນາະ. ວິດເສີຍ ວິດເສີຍ ຫັກເຈົ້າຂອງໜ້ອຍໜຶ່ງ ຕີນໜຶ່ງ. ເອົາລົງອີກຄັນທີສອງ. ແມ່ນນະ ແລ່ນເມືອແຕ່ແຕັດຄາວດຽວ. ສົ່ງຂອງ ສົ່ງຂອງ. ບໍ່ໄດ້ເລີຍ. ດຶງບໍ່ໄດ້. ແຕ່ໃຊ້ແຕ່ລົດອັນນີ້ແລ້ວກໍໄປສູ່ເລີຍ. ແງກບໍ່ໄດ້. ຊ້າຍຂວາບໍ່ໄດ້ເດ້. ກວ່າຈະຂຶ້ນມັນກໍແມ່ນເປັນຊົ່ວໂມງ. 3 ຊົ່ວໂມງໄດ້ແຫຼະນີ້. ອັນນີ້ກໍແຕ່ຈິ ອັນນີ້ນະ ໄດ້ຍິນບໍ່? ລະດັບນີ້ບໍ່ແມ່ນແລ່ນ 80 90. ຫັ້ນເດ້ ເບິ່ງແດ່ ຫົວມັນໝຸ່ນເບິດອະ. ລົດເຮືອນເຖົ້າເພັດເດ້ ລົດເຖົ້າເຜົ່າພົງນັ້ນ. ຂາມາຫຼືຂາໄປນະ? ຂາໄປ ແຕ່ເຊົ້າພຸ້ນ 3 ຊົ່ວໂມງແລ້ວຢູ່ນີ້. ຫາກໍເອົາຂຶ້ນໄດ້ ລົດເຄນມາຍົກກີ້ນີ້ເດ້. ໂຮງໝໍ ໄປໂຮງໝໍລົດ. ອຶບ ແມ່ນນະ ເຂົ້າເຊົ້າຍັງບໍ່ກິນນະ. ໃສ່ຜັກຊີບໍ່ເຮີລະບໍ່ແນ່. ໂອ້ ໄລ່ຫັກບໍ່ໄດ້ເລີຍບໍ່? ພວງມາໄລຫັກບໍ່ໄດ້. ໃຊ້ລົດອັນຄືແກ່ລົດຈົກອັນສະບາຍເນາະ. 170,000 ພຸ້ນ. ໂອ້ ອັນນີ້ເງິນຫຼາຍອັນນີ້ເນາະ. ໂອ້ ເງິນເທິງຂາເທິງອັນນີ້ ຈັງຫະ ພັນຫຍັງບໍ່ເຈົ້າຄືນ? ບໍ່ ບໍ່ພັນຊັ້ນເນາະ. ພັນຫຍັງເນາະ ລາວບໍ່ໄດ້ເຫັນເນາະ. ຢ້ານວ່າລາວເປັນເຈົ້າຂອງລົດ. ຮະ? ບໍ່ ນີ້ລະມັດໂສ້ຢູ່ຫັ້ນນະ. ເຮົາຈັກວ່າລົດນີ້ມັນເປັນແນວໃດ ມັນລົງແບບໃດ. ລົງເບື້ອງນັ້ນເບື້ອງນີ້ກໍແຕກເນາະ. ລົດມັນບໍ່ແມ່ນວ່າລົດແບບວ່າເຮົາລັກສອບແລ້ວໃນ ແລ້ວມັນລົງໄປ ອັນນີ້ລົດແບບວ່າມັນສະບັດ ມັນໄປ ໄປກໍແປດສອງສອງ. ເອົາ ເອົາ ມີເອົາຂຶ້ນອີກ 28 29. ອໍ ເວົ້າໄປຫຼາຍຟອງແລ້ວ ເວົ້າໄປຫຼາຍຟອງແລ້ວ. ກະໂປງລະລ້ານຄັບ ສອງຟອງ 2 ລ້ານ. ເອົາ ຫ້ອງເບິ່ງເລິກ. ເລິກໄດ໋ຫ້ອງ. ໂອ້ຍ ມຸງນີ້ບໍ່ປານໃດເນາະ. ມັນຈະເປັນບໍ່ໄດ້ຍາກໄດ໋. ອັນນີ້ ຮະ ຂ້ອຍຢ້ານລາວ ຂ້ອຍຢູ່ແຕ່ພຸ້ນທາງມັນໄວ ຄືເວົ້າຫັ້ນແຫຼະ. ມັນ ເອົາບໍ່ທັນ ມັນແຄລັກຄາວດຽວກະ ກໍລາວໂທມາແຕ່ພຸ້ນ ມັນໄວເດ້. ຢູ່ໃນບໍ່ໄດ້ໄວ ຮະ ເອົາຢູ່ໃນບໍ່ໄດ້ໄວ. ພຸ້ນ ຢູ່ນອກ ແມ່ນນະ ຜູ້ອັນນັ້ນບໍ່ໄຫວ. ມັນລົມບໍ່ໄດ້ພັດຫົວເນາະ ຢູ່ໃນ. ເຈົ້າເອົາອອກ ແລ່ນລົງ. ໄດ້ເບິ່ງແລ້ວມາຕີມູນຄ່າລາຄາເສຍຫາຍ. ນີ້ເຈົ້າຂອງຊິລົງທາງ ແມ່ນຢູ່ ມັນມາເອົາຄົນແຕ່ເຊົ້າ ກາຍກັບເຮົາ ມັນກາຍກັບໝູ່ແກ້ວ ມັນບໍ່ເຫັນແລ້ວ ມັນຫຼັບໃນນະ. ເຮົາດຽວຂຶ້ນຫຼັງກຸ້ມ ເຂົາວ່າໄດ້ຍິນສຽງມັນວ່າ ບໍ່ເຫັນມັນຊ້ຳ ມັນກາຍໄປແລ້ວ. ເລິກອີ່ຫຼີທຸກຄົນ. ປະມານແມັດ 80 ທາງເລິກເນາະ. ພີ້ເລີຍເນາະ ຂີ້ດິນເນາະ. ໂອເຄເນາະທຸກຄົນ ສຳລັບຄລິບນີ້ກໍຊິໄດ້ຂໍຈົບຄລິບໄວ້ພຽງເທົ່ານີ້ເດີທຸກຄົນເດີ. ບັດຊິໄດ້ຂໍຕົວໄປທຳທຸລະກ່ອນ ເອົາໄວ້ພົບພໍ້ກັນໃໝ່ໃນຄລິບໜ້າເນາະທຸກຄົນ. ໂດຍ ສຳລັບຄລິບນີ້ກໍຊິໄດ້ຂໍຕົວລາໄປກ່ອນ ແລ້ວພໍ້ກັນໃໝ່ໃນຄລິບໜ້າ. ສະບາຍດີ ບາຍບາຍເນາະທຸກຄົນ. ໂດຍ.